ထိုးနေရတာအဲ့ပထမဦးဆုံး9နာမိနစ်ပါမှာစပြီးဆုံးပြတယ်ကိုမြင့်မြတ်နဲ့ကလည်းအဲ့ဗီဒီယိုကပထမဦးဆုံးအဲ့ကားမှာသမီးကြိုက်တာလို့ချစ်စရာအဲ့လိုကောင်းပါလေးပေါ့နော်အဲ့လိုမျိုးမတိရတဲ့ဒစင်းတယောက်နဲ့အဲ့ဒစင်းတယောက်ကနေပြီးတော့သမီးကိုကာကွယ်ပေးတာပေါ့ကိုမတိရတဲ့ဒစင်းတယောက်ကိုကယ်ပေးတယ်ကယ်ထုတ်ပေးတယ်ပြီးတော့ action ကားဖြစ်တဲ့အတွက်ကြောင့်မလို့တိုက်ခိုက်လေးတွေပါတယ် romance action ကားလေးပေါ့ဘာမှသွေးမတော်သားမဆက်တဲ့ယောက်ျားတယောက်နဲ့ကျွန်တော်ခုလိုမျိုးပြေးသွားပြီးမနေနိုင်ဘူးဒီနားမှာထွက်ပြေးနေတဲ့ကောင်ညစာအဲ့ကောင်မသိဘူးရှင်တို့ကိစ္စရဲမှာလဲကျွန်မဘာမှမကျူးလွန်ခဲ့မိပါဘူးကျွန်မကိုပြန်လှုပ်ပေးပါနော်မင်းငါအနားမှာပဲနေမှာဖြစ်လောမလိုက်ဘူးတနိုင်ငံလုံးတိုင်းတန်ဒီပါချစ်ကြတယ်ကိုမြင့်မြတ်ရဲ့ကားမှာညီမပါဝင်ခွင့်ရလဲရန်ကိုဝန်တာပါတယ်အဲ့တော့ကြောင့်မလို့ဒီကားလေးထွက်ရှိလာရင်လဲဒီရဟာမိုဘိုင်းမှာစောင့်မျှော်ကြည့်ရှုအားပေးကြပါဘူးလို့ပြောချင်ပါတယ်သိမ့်ရှိပါနဲ့ဗျာကျွန်တော်မေးကြည့်ရပါဘယ်စားဘယ်ဘဘကြံနေရလဲဘန်းကြောင့်တက်လို့ရအောင်လေဒီလိုဆိုတော့ဒီမှာဥဝင်းကိုဂျော်ဆန်ဆန်ဝင်းဒီတော့အနီချင်းမိသားစုကိုထွန်းမီကျော်နဲ့သူကိုထွန်းမီကျော်ကနည်းနည်းလမ်းနေအနီချင်းကဒီရန်ငင်းမှာဆိုတော့ဒီနားပြင်လမ်းကျော်ကတက်လက်စားပဲအခုစိတ်ဆက်ပွဲပြီးရင်မင်္ဂလာဝဲအတွက်ချိန်သိမ့်ဆိုနေတော့လို့ပဲ။ဘာဖြစ်လို့လဲ?အော်ကိုတိတ်မဆောင်နိုင်တော့လို့ပါ။ကိုကအခုစိတ်ဆက်ပွဲကိုမင်္ဂလာဝဲအဖြစ်တခါလဲပြောင်းလို့ရတယ်ပြောင်းပြန်နေချင်တယ်။ဒီကတော့မင်းလာများတဲ့မိန်းမပဲ။ဟမ်?ခေါ်လို့လက်တို့လက်ဒီလူလက်တို့လက်မင်းကပါတယ်။ဘာမှမလုပ်ဘူးဂျုံကြည့်လိုက်ရမင်းကိုချစ်လိုက်ရမင်းကအလကားပဲမင်းကအကြောင်းမဟုတ်ဘူးဘုရားပြန်အောင်မလူလူဝိုင်းကိုချစ်ဘာလို့ပြန်လို့မဖြစ်သေးဘူးခုနကအချက်ခွဲသွားတဲ့ကောင်ဘယ်သူလဲဆိုလိုက်ရှာရမယ်မင်းပူရင်လုပ်နေလေအဲ့လိုမင်းမသိဘူးဆိုငါလုံးဝမသိဘူးဘာအဲ့လိုတကယ်မသိဘူးအေးကိုကလည်းတကယ်မယုံရှင်းမယုံလည်းမတတ်နိုင်ဘူးရှင်းရှင်းပြန်တော့ပြန်နေမယ်ကွာအမေဒီနေ့မှပြောဆိုသွားတဲ့ပုံမှတ်မိလား။အော်မှတ်မိမှတ်မိလား။ဒီပုံအရင်ကထောင်းထောင်းမောင်းမောင်းနဲ့အသားဖြစ်ပြီးဟိုအမေဝတ်ထားတယ်ဝတ်ထားတယ်ပြီးတော့လဲတာကုတ်အိမ်ကြီးကဗျာလည်းထောင်းထောင်းလို့မိမလည်းတက်ထားသေးတယ်။ဟုတ်ကျေးဇူးပါနော်။ဟုတ်ကဲ့
့လူမောင်လည်းမသစ္စာမရှိရမင်းကမျက်နှာများရမင်းမဆိုပြီးစက်ခွဲသွားတာလေ။အော်အဲ့ဒါလား။ Sorry ပါဗျာ။ကျွန်တော်လူမားသွားလို့ပါ။ဘာ?လူမားသွားလို့ရှင်းလို့လူလည်းလေးပြောလို့မရဘူး။ကျမလူမောင်လည်းမစက်ခွဲခံလိုက်ရတာ။ဒီချက်ခံရတဲ့အကြမ်းပတ်ချက်ပြီ။ရှင်းအောင်ကြားမဟုတ်ဘူးလား။တတ်နိုင်မရှိဘူးလား။စိတ်မရှိပါနဲ့။ကျွန်တော်အလိုပဲပြောတတ်တယ်။ဆော့ကားပြီးမှစိတ်မရှိပါနဲ့ကျမတို့ဒီသက်ခံရတဲ့အကြောင်းပြချက်ပေးဒီသက်ခံရတဲ့အကြောင်းပြချက်မရမရှိကျမမကျေနပ်နိုင်ဘူးအဲ့ဒါဆိုလည်းကျွန်တော်ကြက်တူတာလုပ်လိုက်လို့ပန်းသစ္စာရဲ့မြင့်အရင်စိတ်နဲ့ဆိုရင်လေအဲ့ကောင်ရဲ့ပါလေရှစ်ချမ်းမကောက်16ချမ်းတောင်ပွဲသွားမှာဟုတ်တယ်ဟာငါလေဘလို့ဖြစ်သွားမှန်းအောင်မသိဘူးပထမတော့ငါဒေါသအရင်ထွက်ပြီးရိုက်ဖို့တရားလက်ရွယ်ပြီးသွားပြီဒါမဲ့ငါ့ကိုမောကြည့်နေတဲ့သူ့ရဲ့မျက်လုံးကငါ့ကိုသိမ့်ပိုက်သွားတယ်တူတယ်ဘာဘလို့ဘလို့မကြုံစဘူးပါလားပန်းသစ္စာရဲ့ငါတော့ဒီနေ့ထီချောင်သွားထုတ်ရအောင်မယ်နဲ့တူတယ်ဒါနဲ့လေအဲ့မကွေးသားကြော်ဆက်နိုင်ဆိုရလူကလေမြို့ဘာမှမပြောပဲလစ်သွားတာဘာမှတော့ပြောမသွားတော့ဘူးပေါ့ပြောသွားတယ်ပြောသွားတဲ့စကားကလည်းအားကိုးခြင်းပြငါငါ့ကိုရှက်ခွဲတဲ့လူလိုက်ရှာမယ်လဲဆိုတော့ပို့ရလုံးမင်းနဲ့အလကားပဲတဲ့ငါနဲ့အဲ့လူနဲ့မသိဘူးဆိုတော့မယုံနဲ့ဟဲ့ငါ့ကိုကြော်ဆက်နိုင်တဲ့ဆက်ဆက်ပွဲကိုဖြတ်ဖို့မမေကိုဖုန်းဆက်ပြီးသွားပြီဟမ်ဟိုမြို့ဟာဖိတ်စာရီကဖိပြီးတလို့ဖြစ်နေမလားဘာဖြစ်လဲဟာနေမစစားကြည့်လေလူလုံးလဲမှာအရှက်ရနေငါ့ကို तू ကဖေးမစားပြောပေးရမှာမဟုတ်ဘူးလား
ခုကမဖေးမရပြန် तू ကပါစော်ကားစကားတွေထပ်ပြောသွားတယ်ငါအဲ့လိုလို့ဘယ်လိုဆက်တွဲရမှာလဲဟုတ်ပါတယ်ဟာနင်ပြောရလဲမှန်ပါတယ်အဲ့ဒီမျိုးပြောဆိုသွားရဲ့အဲ့ကောင်ရဲ့ပုံစံကဘယ်လိုမျိုးလဲအရှမ်းမြင့်မြင့်မျက်ခုံးကောက်ကောက်မယ်ဟာငါစဉ်းစားနေငါတို့ဘာမှမြင်မှုမှမသိဘူးမြင်တော့မြင်မှုလေဒါဆိုကြော်ဆက်နိုင်ရဆောင်းမွေးကြသွားပြီဆိုရတော့ပေါ့ဟုတ်လားဟုတ်တယ်နကူကမယောက်ျားတွေကိုထင်ကြီးလို့မရရကြတယ်။ကိုနဲ့လက်ထက်မဲ့လူရဲ့လောရွက်ကစိတ်ကုန်ကြပဲ။ပြီးတော့သူနဲ့ငါနဲ့ချစ်သူတွေမဟုတ်ဘဲနဲ့မိဘတွေစီစဉ်တာကိုခေါင်းငိတ်ရရကြတယ်။အထင်မှကြီးလို့မရတော့ဆိုတော့ပြီးပြီပေါ့ဟာ။မမေပြန်လာရင်တော့အဲ့ကြောဆက်နိုင်တဲ့ကိစ္စစီးရင်ရှင်။မောင်ကြောဆက်နိုင်မိဘတွေရဲ့စီးပွားရေးအခြေအနေပြီးတော့သူ့ရဲ့ပညာရေးသူ့ရဲ့အကျင့်စာရိတ်တာဘာတခုမှပြောစရာမလို့သူတို့ဘက်ကကန်းဟန်းလာတော့ညီဘက်ကလိုလိုချင်းချင်းနဲ့လက်ခံပြီးသွားပြီအခုဘလို့ဖြစ်ရတာတော့ညီဖုံးဆက်လို့ဆိုင်စောကြီးသိမ့်မိလာခဲ့ရတယ်ကဲပြောစမ်းမအောင်ဘာဖြစ်တာတော့လူဖြစ်ရတယ်ဆိုတော့ तू ကယောက်ျားမပီသားရလို့ဖြစ်နေလို့ပဲမမေဟမ်တကယ်ကြီးလားမထင်ရဘူးနော်ဟာမင်းကလည်းဘာလို့ရှောက်တွေးနေရလဲဟိုသမီးပြောတာသမီးကမထင်မှတ်တဲ့ပြဿနာနဲ့လူပုံလဲမှာအဆက်ကွဲနေတဲ့အချိန်မှာ तू ကဖိမတင်တာပေါ့လို့ခုက तू ကမဖိမှာပဲနားမလည်ပဲတယောက်တည်းထားခဲ့ရယောက်ျားပီတာရဲ့အလုပ်လားလို့ဟောသမီးကလည်းဟိုရုပ်တရက်ကြီးဆိုတော့ဟိုထူပူပြီးစိတ်ဆိုးသွားတော့နေမှာပေါ့ဟောသမီးရဲ့ဆိုးချင်းဆိုသမီးရအောင်စိတ်ဆိုးအောင်မယ်ခုကသမီးနဲ့တခါမှမမြင်ဘူးတဲ့ဒစင်းတယောက်ကသမီးကိုစော်ကားမော်ကားနဲ့မဟုတ်တာလေဆွဆွဲရောလေတကယ်ဆိုရင်ကိုကျော်ဆက်နိုင်သမီးနဲ့စိတ်သက်ထားတဲ့လူမင်းပါကောင်လည်းဘာလို့လာပြောနေရလဲဆိုပြီးသမီးရှိရနေမမမမတောင်ရက်တည်ပြီးကာကွယ်ပေးရမှာအခုသူလို့ရတာအရန်အောင်ခလေးဆန်တော့နေအဲ့လိုလူမျိုးလက်ထက်လို့ရှင်တော့တမိအသက်တော်မှာပဲမမေကဲတမိကဘာဖြစ်ချင်အောင်လဲပြောသတင်းစာရေးရတယ်သူနဲ့ဆက်ဆက်ပွဲကိုဖျက်ပေးသူ့လုံးဝလက်မထနိုင်တော့ဘူးအဲ့ဒါတမိရဲ့ဆုံးဖြတ်ချက်ပဲကျွန်တော်တောင်းပန်ပါတယ်ခင်ဗျအဲ့နေရာထူပူပြီးဖြစ်သွားတာကျွန်တော်အမားတွေပါရပါတယ်အားလုံးပြီးသွားပြီပဲကျွန်မလည်းမိလိုက်ပါပြီလိုတော့လေလိုတော့ပေါ့ပန်အဲ့ဒီနေရာကိစ္စကြောင့်ကျွန်တော်တို့နှစ်ယောက်ဆက်ဆက်ပွဲဖြတ်သိမ်းမယ်ဆိုတဲ့အကြောင်းပြချက်ကမပြင်းထန်လို့မူလားမပြင်းထန်ပါဘူးမိန်းကလေးတစ်ယောက်ကကိုအားကိုယုံကြည်လို့မရဘဲယောက်ျားတစ်ယောက်ငင်းဆန်လိုက်တာကို့ကိုကောင်းကောင်းလေးလို့လို့တော့ပြောလို့ရတယ်လူတိုင်းမားရကြပါတယ်ဘသူမှအမားနဲ့မကင်းပါဘူးဒီလုံးရလေးတစ်ခုကိုတက်တက်တာမှတ်ချက်ချပြီးတိုင်းတာပြစ်လိုက်တာတော့မကောင်းဘူးပေါ့ဗျာအခုကဖိတ်စာရလည်းအားလုံးဝေပြီးနေပြီအကုန်လုံးမျက်နှာပြက်စရာတွေတော့ဖြစ်ကုန်တော့မှာပဲပန်းဒီလောက်အတကြီးမယ်လို့ကျွန်တော်ထင်မထားဘူးဟုတ်လားဒါဆိုရင်တော့ရှင်အားနာလို့မပြောခဲ့တဲ့စကားတခုပြောရအောင်မယ်။ရှင်လေးနည်းနည်းလေးမှတော့ခံစားလို့မရခဲ့ဘူး။ရှင်းပါတယ်နော်။ဆောင်းပါ။ကျွန်တော်ကိုသွားလို့စိတ်ညရတဲ့အထက်နင်ကပျော်နေရဆိုတော့လေအေးငါသာသူ့နေရာမှာဆိုရင်လေစိတ်ထဲမှာကလိကလိဖြစ်ပြီးတခုခုလုံးမိမှာသိတာပဲဟာဘယ်လိုတန့်ဆန်ပါလဲဟိုနည်းနည်းလေးက over tense ဖြစ်သွားဟဲ့အဲ့နဲ့အဲ့ model နာမည်ကဘူးတူတာမြေခုံးမကောင်းအရင်မြင်အသားဖြူပဲဟာဟဲ့နင်ကနာမည်မင်းနေရာလေဟာနာမည်တော့ငါလည်းမသိဘူးဟမ်အဲ့ဆိုနင်ကသူ့ဖဲကြောင့်ညမှာတွေ့ခဲ့ရလေအဲ့ငါတေချာမှတ်မိလိုက်ပြန်ဟာကောင်းရောအဲ့ဆိုနင်တို့ဘလို့ရှာမလဲတို့ကြောင့်နင်ဘလို့ဆုံးဆန်းမလဲဟာငါကြင်ရပြီငါတော့လက်ခဲ့တာငါတော့ငါလာခဲ့ဟုတ်တယ်
တ်ပေးပါနော်။တဖက်တို့ထံမှာဘုဆောင်ကြောင်းလည်းညူပြီးပို့ထည့်ခဲ့။ဒါကြောင့်ဆက်တော့ဆက်မယ်။ငါတို့ကသူ့ကြောင်ညာလောက်စောင့်ကြည့်ကြမယ်။ဟမ်ตีไล่ป่าတော့ဟဲ့ငါကဘာများလဲလို့ဘာကြောင်ညာမှလည်းမသိဘယ်ချိန်လာမယ်မှလည်းမသိတဲ့ကြောင်ညာငါတို့ကဘယ်ချိန်ထိထိုင်ဆောင်မကြည့်နေရမှာလဲအေးလေဟုတ်ပါမပင်နင်ကလည်းဟာနင်တို့ကလည်းငါကနင်တို့ရေမီးစုံနဲ့ဖြီဆိုင်အောင်အဲ့ခါမှာတော့ရှယ်ပဲနော်မသိရင်မသိအိမ်မှာရှင်းပြပုံနေအကုန်လာချပါနင်တို့ကငါနဲ့တူတီဗီကြည့်ပေးအမောပါဦးပဲကြာနားလုံးလာမကြားရဘူး။အာနင်ကလည်းစိတ်ရှည်လူနဲ့ကြည့်ပါ။ငါကငါကြောင့်မုန်းနေအများကြီးတွေ့တာ။အဲ့လေညလည်းဟုတ်တာပဲ။သားကစားပြီးချစ်ပေးလိုက်ပါညလည်း။အေးအေးသူ့ဘာကြမ်းအမျိုးမျိုးတောက်ပါတဲ့တောက်ပါဘောစိတ်ဆက်ပွဲပြက်လို့ပြောနေတာလားပန်သစ္စာလက်ကြက်ကြက်တရီထောင်းတော့ဘောနမေတောက်ပါနာမည်ရလေလူနာမည်လည်းမဟုတ်ဘူးတယောက်ဆိုနာမည်ပေါ့ဟာ तू ကနာမည်ကြီးလားနာမည်ကြီးတော့မဟုတ်ဘူးဟာဟိုမဂ္ဂဇင်းကြီးကြောင်းထားရတော့ရိုက်နေရတယ်လို့ပြောတယ်သူပြည့်တဲ့နဲ့သူပေါ့ဟာသူကမနေရလဲရောနင်းသိလားအဲ့တော့ငါလည်းပဲသိမလဲဟာညလည်းသူငါ speaking တက်တော့ငါမူရဆိုတဲ့ငယ်ချင်းကြောက်ရှိရဲ့သူ့တော့ company ကပစ္စည်းကိုအဲ့တောက်ပတ်နဲ့ပဲကြောင်းညာရဲ့ကိုပြောပြရဲ့ဟာဒါဆိုရင်နင်းသိငယ်ချင်းမူရကိုတောက်ပတ် information လေးပါသိရငွေးကြည့်ပါငါနောက်တော့တိုင်းနေတယ်ဟာနင်းကလည်းမင်းမဲ့ခုဖုံးဆက်ပြီးမိလိုက်ပါဟာနော်ဟမ်ညလည်းစိုးပဲနော်မိလိုက်ပါဟာဖုံးဆက်ပြီးမိလိုက်တင်ရည်ငါရိုက်ခွင့်မမြင်ဘူးလို့လာကြည့်ရဟာဒါငါတင်ငယ်ချင်းပန်းနဲ့ပန်းကငါပြောရမူရတဲ့ဒါတနင်းတင်ရမှာပါပါနာပါအဲ့တင်ငယ်ချင်းတင်ငယ်ချင်းရမ်းလာတယ်နော်မင်းသမီးလောက်ပါလားဟာမင်းသမီးလောက်ပြရတယ်မလောက်ပါဘူး TV ဆိုင်နေရောင်းကြကုန်ပဲဟဲ့မြန်နေဘာကြီးလုပ်နေလဲအခုဟာငါအဒီနဲ့ရိုက်ခွင့်မဲ့လိုက်နေအောင်မအားရပါဘူးဟာသူ့ကိုမင်းသားတင်ငယ်ဒါတော့ပို့ပြီးအောင်ဆိုသေးတယ်မအားအောင်ဟဲ့အဲ့လိုအကိုတယောက်ရှိတာငါတို့တော့မပြောဘူးနေကတိုးရနော်Thank you.
ไม่ได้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 
ရိုက်လိုက်တော့ဘယ်လိုလုပ်မလဲတားတစ်ခုဖြင့်အနီလေးပဲရင်ကျောရမှာတားရဲ့အနီလေးကနားလေလားပြောလိုက်တော့ဟုတ်ဟုတ်နဲ့ဒီမှာကတရင်ကဖြစ်တဲ့ဒေါသကိုမထိနိုင်လို့ထောင်ထဲရောက်သွားရလို့တပုံကြီးပဲတည်သွားရလို့လည်းအများကြီးပဲစိတ်ကိုထိမှသားရင်ဒေါသကိုရှော့မှာပေါ့ကိုကလူချစ်လူခင်ပေါ့အောင်နေကြလားဟုတ်အဲ့ဒီပြောနေတာကไอ้กระโดดเนี่ยมาเนี่ยนูแหละเลยนูโกเล้งหน้ามาเนี่ยหญ่ไปไม่ได้จ้าล่ะโอ้มาต้อจ้ะต้อပါ။ဟမ်ဘာလုပ်နေ?စားဖက်နေတာ။ဟင်?အခုပြောတာဘူးလည်းမသိဘူး။ကိုယ်တော့မမှတ်မိဘူးလား။ဘယ်ဟာကိုလဲမမှတ်မိပါဘူး။ဘယ်သူကြီးတော့။ဇန်ငင်းဆန္ဒမှာစုံမှုတယ်လေ။ပန်တစ်စာရဲ့ဘဝမှာဘယ်တော့မှမေးလို့မရတဲ့သူတယောက်ပေါ့။ကျမရှင့်မျက်လုံးနဲ့တောင်ပုံဖော်လို့မရဘူး။မှတ်မိဘူး။ရှောက်ပြောမနေနဲ့။မယုံ။ဟိုနေရာတော့မှာကိုရှူတယ်ုံလာကြည့်ပြီးတော့ခုမှမသိဘူးမှတ်မိဘူးလို့ဘာလို့ပြောနေရလဲရှင်းရလေသူတစ်ဖက်သားကိုထပ်စီးရပြတော့တော်တော်အကျင့်ပါနေဟဟ ला ဒါလေအခုမှတ်မိသွားပြီလားမှတ်မိပါဘူးဒါပဲအာဟယ်လိုခဏနေပါဦးတနေ့အဲ့နေ့ရရှူတူရင်ဘာလို့လာကြည့်ရလဲမလိန်ရဘူးနော်လိန်တော့ဖျားမကြိုက်ဘူးရှင်းရနာမည်ရမ်းကြည့်ရရှစ်ရှူတူရင်ဒူးလူကလာကြည့်ရမှန်းထင်းနေလားကိုယ့်အကူတကယ်ချင်းနေနဲ့ပန်းချန်တဲ့ကိုလာရင်လမ်းကြုံလုံးဝင်းကြည့်ရနေပါရှင်းလီဖုန်းနံပါတ်ကိုပြောရလေဒီလိုပဲပေါ့ဟာနင့်စုဖုန်းဆက်တယ်ဟုတ်လားဟုတ်တယ်ဘယ်ကဖုန်းလို့မရတော့မှမသိဘူးပြီးတော့ငါနာမည်ကိုလည်းတည်နေတယ်ပြီးတော့တပြောရသေးတယ်ငါသူ့ပုံစံဘလို့မရှိတယ်မှာပုံဖော်လို့မရပါဘူးလို့ပြောရှောက်ပြောနေတယ်မယုံဘူးနဲ့ဘာလို့ပါวะဟမ်ဒါဆိုနေရခံလိုက်ရပေါ့အေးပေါ့ငါကသူ့ထက်ရင်ဖုန်းချလိုက်မယ်ဆိုရင်သူ့အခုလို့ရှုံးမှာမဟုတ်ဟာလေနင်ကသူ့နဲ့ကြိုင်ရလားမဟုတ်ပါဘူးငါကသူ့ပြောတာမခံချင်တာပါငါစိတ်ထဲမှာအဆာမကြေသေးတာตัวง่าลูเลยกองมาชักคว่ชินไหนคว่วาไปแล้วลูมาซ้อโลบาสุบิยตั้งตัดจะลุเลยไปตั้วราวเวงาตุนานี่ไอ้แท้ไข่ลงแล้วจําจะจะลูชินน่ะอ๋อนี่โกเนี่ยสลั่นเสร็จชินเนี่ยโหเฮ็ดฮะตุนานาเนี่ยสลั่นอ่ะดิลูลีเนี่ยเราปี้ตั้วลงไม่เอาเออนี่ง่าสู้มันไม่อยู่เนาะอ๋อค้านพวกเจ้าง่าก็ตะดิยาเลยง่าสุจี้ส่งซันนี่เนี่ยตอกปอกก็ง่าใส่ဝင်ซันเนี่ยโหลมูยาเทินอุ้มเลยเนี่ยเมไข่เนี่ยโหลပြောเปียนเลยไม่ก้าวเปียนအားလုံးမြန်နေအောင်ငယ်ပေါင်းမဟုတ်တော့ခက်တယ်ဟာ။နင်ကလည်းဒီပါရီဟာတစ်ဖက်ကအားလုံးမြင်နေတယ်ပေါ့။ကျွန်မတော့ဘာလို့မြင်နေလဲ။အေးပါလုပ်ပေးရမှာပေါ့လုပ်ပေးရမှာပေါ့။ဒါပေမဲ့ငါစဉ်းစားလို့မရတာဘူးရထော်ပဲဟာ။ကွန်ပျူစီရဲ့အကြောင်းအတွက်ကိုလူစိတ်ဝင်စားဖို့နည်းနည်းကြီးသေယုံဆောင်နေနဲ့ရိုက်နေကြတဲ့အချိန်မှာ။ तू ကအစ်တနဲ့ရိုက်ရ။နားတော့မြန်တပ်ပါထော်မှာမဟုတ်တာလူပဲတွေးမှာပေါ့။အထော်ပဲဟာ။ तू အောင်မြန်လို့မရအောင်မြောက်ပေးရဘာဖြစ်လဲ။မလေးနော်ကက်ကက်ကိုလမ်းရတာပဲငါကလေတောက်ပအကြောင်းကိုစုံစမ်းပြင်မယ်လို့နင်ကငါပြောထားပါရဲ့နော်အာကုမယ်နော်တငယ်ချင်းဟဲ့မင်းဆက်ကြရင်လည်းလူလုံးမြောက်ဆုံးဖိုင်းလို့ဆက်တယ်နော်ဟမ်မင်းပြောတော့မို့လဲ
ฮึมฉันไม่ชื่อเปลี่ยนหรอกค่ะงาผีพอดีตะบ้ามาเมียรู้สิงาเอาตัดออกมาฮึมอ้าวสงงาอย่างก็จังอยู่หรอกป่ะบ่เป็ดเลยฮะทีนี้ที่เอาสงมาคายไม่สักแกเนาะตะนี่แน่ตับไปสนั่นนี่ถ้าป่ะบ่ได้โตมาสุดาไว้แกมั้ยติล่ะยามะเงินเสียแล้วพี่น้องรู้สิใช่มั้ยซ่ามาเนี่ยอ้อมาพี่อยู่ในมาหาใครในกิจการบ้างอ้อมาอ๋อตบะนางทุกท่านรู้สิพี่น้องท่านนี่อ้อจาจอยาเนี่ยก็อันนี้ได้ทานทานเนาะอ๋อท่านนี่อ้อจาจอยาอืมก็สมมุติว่าไม่ใช่ใช่ครับพี่น้องเลยจังเลยจังเลยจังเลยตรงนี้ไปเดี๋ยวท่านมีอ้อจาจอยาย้ายมาสรุษสิเลกวนเนี่ยมาปะซูตรุเนี่ยต้อซ่าวนน่ะโลออกมาจองเราไม่ได้อุทินเลยล่ะไล่ไปเอาตะป่าเองมาเจ๊บ่าว่าเลยจ่ายตะป่าเตียวสมน่ะไอ้ช้างกองเลยเนาะเออเราจองเราไม่แจ้งอันนี้จองน่ะเนี่ยซะโลชิงถ้าอกองสูนอกกูเลยถ้าอกองสูนอกกูจะเรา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 ถ้าอกองสูนอ
ရှင်ဟိုတင်နေလေတော့ဟောလေဖို့ဒါပေမဲ့ဘာမှပတ်သက်လာလို့ရှင်ဟိုကတော့မနေဘူးဆိုတော့အမတနားရကျမစိတ်ဝင်စားပါကျမသိတယ်နာရှင်ကျမကိုဘာလို့လူပုံထဲမှာရှက်ခွဲခဲ့ရဆိုတာအဲ့ဒါပဲကျမကိုပြောပြပေးပါအဲ့ဒါအရေးကြီးလို့လားအရေးကြီးတာပေါ့ကျမကလူပုံထဲမှာရှက်ခွဲခံရလေကျမသိခံရင်လည်းစိုက်နေပြီးတော့ကျမရဲ့စိတ်ဆက်ပွဲတစ်ခုလုံးလည်းအဲ့ကိစ္စကြောင့်ပြတ်သွားတာပါပါစစ်တဲ့ဘွေကတကယ်ပြတ်သွားပြီလားဟုတ်လားဒါနောက်ဆရာလားဟုတ်ဘောတာလိုက်တာပန်ရဲ့ပန်စစ်တဲ့ဘွေပြတ်သွားပြီဆိုကိုချောင်းကမတိုင်းလိုက်တာကိုပြောတာကတော့တော့နားမလဲဒီကပန်ရက်ချင်တယ်ဆိုဆိုက်တော့ဟုတ်ကိုမှန်းနိုင်ပြောမှာဆိုကိုငယ်တုံးလာတော့ပန်ကိုစပစ်ပြီးချစ်ခဲ့အဲ့ဒီအချိန်မှာစပန်တော့ကိုတိုင်ပန်ကြောင့်ပုံဆန်းခဲ့ပြီးတော့ပန်ရဲ့အကြောင်းပန်မိသားစုအကြောင်းအားလုံးသိခဲ့အဲ့ဒီအချိန်မှာကိုမလူချင်းတဲ့တည်င်းတစ်ခုပါပန်ကမွေးရစီစက်ပန်စီတော့ဆက်နိုင်တယ်ဆက်ဆက်ကိုချစ်နေတဲ့သူတရားထားလို့လည်းလက်ထက်မှာကိုမရင်ချင်းကိုမကြည့်ချင်းလို့အဲ့ဒါကြောင့်ဘယ်လိုလဲ။အဲ့ဒီတော့ကိုလောအောင်မအောင်။ဒါဆိုရင်ချစ်အဖို့လောက်လိုက်တော့ကျမနာကျင်သွားမှာကျမအဆက်ရသွားမှာကျမသိခါကြမှာ။အထက်မတွေ့ရဲ့။ကိုမတွေ့ဘူး။ဟော။ကိုရဲ့ပြန်ပြန်ရတယ်။တိုင်ကြည့်လို့ဘာလဲ။ဘာ။အဲ့ဒီစကားလက်တော့မပြောင်းလဲတော့မယ်။ဘယ်လိုလဲ။ဘာ။ဒီကားလေးကတော့ဟာတာပုံစံပဲအဲ့ထဲမှာတော့ဟိုမင်းသားမင်းသမီးအနုပညာရှင်တွေအများကြီးပါတယ်အာဟိုခန့်တို့အမအေချော်ဘိုးတို့မာကြီးဆိုကိုထွန်းတို့ကိုဖြိုးဝင်ဆိုအာတမီးကတော့ကိုဖြိုးဝင်ဆိုနဲ့တွဲရပါဘောနော်အဲ့ထဲမှာတော့ကိုခန့်ကတော့တစ်ဖက်သက်တိုက်တဲ့ character လေးပေါ့အဲ့မဲ့နောက်ဆုံးကတော့ကိုဖြိုးနဲ့အဲ့လိုမျိုးညားဝိုင်းပုံစံလေးပါဟုတ်ဘက်ကမှဘယ်သူမှမရှိဘူးနော်ဟုတ်မသိဘူးဗျနေတော့မလို့ဒီဘာလို့လဲဆိုတော့ဘာသာလိုက်တာအဲ့ဆိုဒီဘက်ကံကြောင်းလာမယ်နော်ကွာကိုခန့်ကိုအဲ့လိုမျိုးအဲကြောင်နေတဲ့အချိန်မှာအဲ့လိုပိုးနေတဲ့အချိန်မှာကိုမင်းမောင်ကိုရိုက်လိုက်တဲ့ခါကိုတရားလေးလာမှန်သွားပါဘာအဲအမှန်ပြီးတော့ရေးတဲ့သူ့ကြောက်သွားပါဘာအဲ့ဒါတော့အမှတ်တရတော့ပိတ်သက်တည်းလည်းတော်တော်သတိထားမိရခန့်လေးပါဟုတ်ဒီဟာမကြီးရောက်လာငါ့ကြံပြတ်ရှီကန်နဲ့ကြောင်လုံးမယ်ခဏရင်းနေလို့စဉ်းကြရတယ်ရှင်တတ်တတ်သားရပါမှာအများကြီးစူးစမ်းပြီးတော့လှုပ်ထားတယ်အများကြီးလည်းထပ်ပြီးတော့စူးစမ်းဖို့လိုအပ်တယ်လို့ထင်ပါတယ်အများကြီးလည်းစူးစမ်းတော့ပါမယ်လို့ဟုတ်ကောင်နဲ့တမင်တသက်ရည်ရွယ်ပြီးတော့လုတ်ကြံခဲ့တာပေါ့ဟုတ်လားမရိုင်းလိုက်တဲ့ကောင်အဲ့ကောင်နဲ့ပါမရိုက်ခဲ့ဘူးလားရိုင်းနေတာပေါ့ဟာဒါမဲ့ငါမရိုက်ဖြစ်ခဲ့ပြောဘာဖြစ်လို့မရိုက်ခဲ့ရလဲအဲ့တော့ညွန်စရာကောင်းတဲ့ယောက်ျားကိုစိတ်ထဲနဲ့ယုံနေမှမလိုက်ဘူးငါတခုစဉ်းစားမိရဲ့ဟာသူခုလိုမျိုးလုပ်နေရဲဆိုတာငါ့ကိုမုန်းလို့မှမဟုတ်တာငါ့ကိုချစ်လို့လုပ်နေရပဲဟိုကိုချစ်တဲ့လူတခြားလူနဲ့ဆက်ဆက်တော့မှာဆိုလို့အဲ့လိုလုပ်တာကိုငါကြိုက်တယ်။ဖယားဖယားဟဲ့ပန်းဒီပန်းသစာစစ်ဟုတ်ပါရဲ့နော်။ငါဒီကောင်မိုင်းမိနေပြီဒီကောင်ဒီကောင်ကနင်ခံနေရပြီသိရလား။တန်နာဟာဟိုရင်းခုန်နေဆိုတာလုပ်ရလို့ရမှာမဟုတ်တာ။ဒါဆိုမင်းကသူ့ကိုအဖြစ်ပြန်ပေးတော့မယ်ပေါ့ဟုတ်လား။ခုချက်ချင်းတော့မဟုတ်သေးပါဘူး။ဒါမဲ့နောက်ဆိုရင်တော့ဖြစ်ရင်ဖြစ်လာမှာပဲ။ငါကတော့ဒီကောင်ကိုမယုံဘူး။ညနာကိုအဲ့ကောင်ရဲ့ချင်းကပ်ပုံတွေကလေတန်တရားဖြစ်စရာတွေကြီးပဲ။တန်တရားဖြစ်စရာ။ကဲပြ
ไม่เชื่อหวังพายแม่แต่เนี่ยเพียงเนี่ยยูจีเอาสองเนี่ยแหละเป็นนี่เนี่ยแม่เนี่ยผมนั่งมาโก้ตีบีสุดเลยอ่ะเนี่ยเพียงนั่งงานจะมาจะเล่าจะลาชิดทางจะต้องยาอะไรที่จูเปรสมาเนี่ยพี่อ๋อตอนเล่นร่างไอ้โง่นั่งงานจะได้อยู่ห้าได้สุดเลยพี่อ๋อพี่อุ้งเลยมาก็พี่เชนไปเนี่ยสุดเลยหายเอ้าตุ้ยตีบีเราอ๋อไอ้ดอกเนี่ยคิดติดตัวมาเดียวเย่พี่มาพี่มันยังไงวะที่ตัวพี่มันจีเพียงเนี่ยวะฮะ ที่มาตัวเป็นปงซันตัวเสียก้าตัวต้องในตรงสองเนี่ยจ้าอันนี้เป็นอะไรพี่แม่ไม่เท่าหูมาสักการ์เนี่ยตัวมันเป่าดอกปะมาหนูซื้อที่นั่นเนี่ยเปล่าปะไอ้ส่วนอันนี้ก็ดีทุกคนเราตามเลยอะไรเนี่ยฮารุตัวเจ้าสองสามเมตรที่ดีจะจับพี่มาตีอย่างเช่นเนี่ยตัวพี่มาเปล่าไม่รู้เลย ที่เองว่ากูอะไรที่เนี้ยปุ่นเนี่ยนะปุ่นเนี้ยปุ่นเนี่ยอ๋อโอ้ที่เองอะไรที่เราสั่งเจ้าป่าคุณกูไปเนี่ยเองนะแล้วมึงข้ามเนี่ยเองนะอะไรกันนะที่มาดูเป็นยังไงล่ะคุณเนี่ยเนี่ยเอ็งพอเนี่ยเดี๋ยวท่าเลยเดี๋ยวคงมีวันนี้อยู่อะไรที่สุดเลยเนาะ ไม่ได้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 
ตั๋วป่าง่าอภิตองเลยมั้ยโอเคดีเนี่ยด้วยตั๋วป่าง่าอภิตองเลยมั้ยโอเคดีเนี่ยด้วยเนี่ยบ่ได้ซันตัดขึ้นเลยมาซันตัดขึ้นเนาะบ่อูยงจินเนี่ยตัวเนี่ยยงลောက်ไปชื่ออ่ะอนิทาเตมาเนาะงาเอาลูกก็เลยกุ๊ชากูไก่ไปแล้วเย็นๆเลยหนีออกไม่ชื่อหรอกบ่เนี่ยนี่ป้านไปอ่ะมาแท้ซีอ่ะหนีจินดิกระดิไดโนเซอร์ไปไล่ตาวะเนาะเนี่ยตู้อภิเปลี่ยนไปจินเลยส่วนน่ะไปไล่တော့ไล่แม้ไอ้กองตะดิ้วเอาท้านเ
Hey, wah, ngalai you mah wah. Dame, ngah cek you. Bang, ni tu tu orang you ni bala. Siapa lah malai? Bang, ni tu tu kaya pi dia milo mala. Ngah tu ini kau lu yah ya. Hello. Kafe bela jiu mah. Bang, ni tu cina ya. Nasi mawar tu pun sedap ni, macam mana mahu dah? Atau nak tua? Hei, ni apa dia ni? Ni mana lu esai sekarang beli jadi? Malu nasi le sekarang beli luar. Bila orang ni nak makan sekarang beli mana? Bang.
ကိုထားမယ်နော်ဒီကပန်းတငယ်ရေတန်းသားဆိုရလားဟုတ်ကဲ့ကျမတန်းသားပါဟောတန်းကိုရောက်လာတာစောမြစောနေတာဘာလို့ပြောရလဲပန်းစီအဖြစ်လာတောင်းတာလေပြုံးသားကြီးပါလားပြုံးသားမဟုတ်ပါဘူးပန်းပန်းကိုကြိုးပြောပြီးသားပဲဘယ်လိုလဲကိုဖြစ်ပြန်ပြီးလေပန်းမစမ်းစမ်းနေမပြောချင်ဘူးဆိုလို့ရှိရင်ဒီမှာရေးပြီးလေချစ်တယ်လို့ပန်းငါတော့မနော်ဟုတ်ကြောပါလေတနာရဲ့ပါလေတနာအနာနေရလားခေတ်ကမရှိပါဘူးစက်တိုင်းပါပြောလေဟုတ်但是在哪里哟但是我们娘娘的娘娘的时候我娘娘的时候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 娘娘的我现在就是天天的工厂什么别的跟你这样表白啊亲我咱那个人也给他动车啊半片娘上了动车都没下咱们过了半夜时刻留哪种地方哪种卡对了吗呗但是就到了我多了大大多了ငါရိုက်တက်ပြလိုက်ချင်သီးလားဘာဖြစ်လို့လဲဘာဖြစ်ရမှာလဲကိုကိုကိုအထင်ကြီးပြီးတော့ဘဝင်မြင့်နေကောင်နဲ့ကိုအထက်စီးကနေပြောသွားလေနင်းရပဲတေချာပေါက်ပြန်ချစ်ပါမယ်ဆိုတော့ချုံမြင့်နဲ့အဲ့တော့နင်းနေနေကငါအရန်အံ့ဩသီးလားသူပြောတာလဲဟုတ်နေရမလဲဘာနင်းကလေတိတ်ခါမရှိရမိမဖြစ်နေပြီသိလားဘာဆိုင်လို့လဲနင်းကအဲ့လိုကြီးပြောဆံမလို့ပါဘူးအင်းငါတို့ပြန်ကြိုက်တယ်ပဲထောင်းနင်းလည်းဘာဆိုင်လို့လဲနင်းကနေတာကြီးလုံးဝစေတနာနဲ့ပြောနေရသူစီမှာမရိုးသားရဲ့အယောင်တွေငါမြင်နေရတယ်။အော်ဟုတ်လား။ကာကန်ရှိဖြစ်တဲ့ငါကိုမြင်လား။နင်ရမြင်တယ်။နင်ရဲ့အတွက်စိတ်ရောငါသိသွားပြီ။နင်ခုပြန်ချင်တယ်မလား။ပြန်ချင်လဲပြန်လိုက်တော့။ပန်းငါ့ကိုနင်ထုတ်မြန်လား။နင်ထင်ချင်လို့ထင်တော့ဟာ။အေးရတယ်ငါပြန်မယ်။မမေကိုခံမှန်ပြောစမ်းညီရတယုတ်ဆောင်ပေါ့ဆလိုလိုမော်ဒယ်လိုလိုတတိသားလိုလိုဘာမှမသိတဲ့လူညီရရည်စားထားမှုဆိုမမေကတော့ပြောရမှာငါ့အပြတ်မမေနဲ့ငါဘယ်ကပဲကြာကြာအရေးကြီးတာညီဟုတ်လားမဟုတ်လားဆိုတာပဲပြောတမီးရည်စားထားလို့မဲဆိုတာတော့မှန်တယ်မမေအဲ့တော့ကမေပြောလို့ဘာမှမဟုတ်တဲ့ကြောင့်ရှာအောင်မဟုတ်ပါဘူးဝင်လာမြန်ရဲမှာနေတယ်သူ့တော်ကုံမြန်ဖြန့်တဲ့ပစ္စည်းတွေအတွက်ကြောင်ကြောင်ရိုက်ပေးတယ်အလီနဲ့တော့မဟုတ်တိုင်းဝိုင်းကြည့်တယ်အေးအခုညီးတိတာတွေကသူပြောတာမှလားမဟုတ်ပါဘူးသမီးတန်တာနဲ့စုလန်းထားတာပါသမီးတိတော့တန်တာမှလည်းကုန်တိတယ်ခမဘာလို့ကုန်ကြောက်တော့မှမသိညီးသူများကိုအပြစ်တင်မနေနဲ့တာနာသတိပေးတော့ကျေးဇူးတင်ရမယ်ညီမဟုတ်တယုတ်တွေမလုပ်နဲ့နော်ရုပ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 ်အတန်ကြာတော့ညီးကိုမောင်းကျော်ဆက်နိုင်တယ်ပြန်ပေးစမယ်မင်းပြန်မကြည့်နဲ့သမီး။သမီးကိုယုံကြည်လို့ချစ်လုံးလို့လိုလိုက်တာကိုခွင့်ရင်းမယူနဲ့သမီး။ဟွန်းစစ်ဆက်ပွဲပြက်တုန်းကသမီးဖေကဟိုကနေမင်းကိုလှမ်းဆုပ်ပြီးသွားပြီ။ဒီတစ်ခါကြော်မကောင်းကြားမကောင်းတန်နေကြတော့လေ။မင်းကိုတတ်မှာ။သမီးလူတယောက်မှလေကိုကြည်တယောက်နဲ့တစ္ဆာတရားအရေးကြီးဆုံးပဲ။အေးအဲ့ဒီနှစ်ခုမရှိလို့ပါတော့လေ။ဘလောက်ပဲပတ်စံရှိရှိဘလောက်ပဲပညာတတ်တတ်တန်ဖို့ရှိတဲ့လူမဟုတ်ဘူး။ဟုတ်ကဲ့ပါမေ။တမီးမမိုက်မဲပါဘူး။ပြီးတာပဲ။နောက်တစ်ခါမေမေဘလူးရှီယာမှတိုင်နာတော့တာမကြားချင်ဘူးနော်။တန်နာအနာလိုဖြစ်နေတဲ့နေ့အတွက်စိတ်နှောက်ရဖြစ်အောင်တောက်ပါအောင်ဖြည့်ပေးဖို့ကအမြန်ဆုံးဆုံးဖြတ်လိုက်တော့မယ်။ဝမ်းသာလိုက်တာပဲ။ကိုရန်ဝမ်းသာတာပဲ။ပန်းစီရလေး
กูเนี่ยชิดเดียวสอดเข้าจ้ากูยังว่าตาดีกูยังจ้าเจนสักเอากูยังชิดเดียวตัวเสียจ้าละกูยังเปลี่ยวเลยปะปะเฮ้ยเปลี่ยวอะไรบ่ปะกูอะกูเดียวแท้พี่บีบีแกจิ๊บเปลี่ยวปะอะไรส่วนกูรู้เนี่ยเอาตัวกูยังยืดจีสักการ์ดกูปะกูมาเจน มันเนี่ยนั่งสั่งจอดตัวดูจากในทีวีจังยังตุ้ยไหลเด้เอ็กซ์ยาเดียวกับเต็ดนะอืมเข้าใจตัวอาการมีบางการดีตัวนั้นไม่อาจจะน่าตัวนั้นไม่อาจเชื่อเรื่องน้องอาจจะสิ่งดีละอาจจะบอกไปที่ยังไปเต้าบ่าวสุดที่สิละคนนี้เราปั่นดูว่ากูมีอะไรพี่ว่ากูสักแค่ฮิโร่เนี่ยน่าใช่เด้แต่วันนี้ยังไม่ก้าวหน้าเนี่ยกูอันนี้ยังไม่เข้าใจบ้างแต่แม่ฟูรุชูรีโนะมีอะไรสิบ้าง ตาบ้าปันตาบ้าสุดเดียวแล้วจริงๆนะคุณรอไม่จีบอะไรผมไปเนาะอืมพาพี่ดูเลยบ้าพี่บ่าวผมไปโอ้แล้วจีรุยาข้าจะลุ้นเสียงเป็นกูเปล่าไหมตาบ้าเราเดียวตาบ้าไอ้ทว่าเวลาขนาดถ้าผมไปอืมอาส่วนตัวเล็กขนาดนี้ตาบ้าไม่ยากเช่นอะไรตัวใหญ่เนี่ยบ่ก็รู้แล้วมาหูบ่าวไป อันนี้เดี๋ยวเราเช็คน้ำเหนียวสวยด้วยเราไม่เทน่ะเนาะไม่เอาอันนี้เนี่ยเปลี่ยวเลยยี่ห้อจะมาเปลี่ยวสินะป้าไหนมาเปลี่ยวสินะอันนี้อะไรกันจะน้องกูบาริมาเพียบอย่างเดียวเปลี่ยวบ่ไม่ก็มาเรียกเจ้าหน้าด้วยเนี่ยสิอันนี้เปลี่ยวอันนี้เปลี่ยวมันไม่หวานเนี่ยเอ้ยไม่ตีท่ามา
မင်းမမျက်လုံးနှလုံးရှိတယ်ဆိုရင်အန်ဒီမှာမျက်လုံး10လုံးရှိတယ်လို့မင်းမှတ်ထားလိုက်။မင်းမှာမျက်လုံး4လုံးရှိတယ်ဆိုရင်အန်ဒီမှာမျက်လုံးအလုံး40ရှိတယ်လို့မင်းသိထားလိုက်။ကပြောအဲ့ကောင်မလေးကဘာလုပ်လဲ။အန်ဒီကျွန်တော်ရဲ့ကိုရေးကိုတာကိစ္စကိုအန်ဒီအဲ့လိုတွေဝင်ပြီးမဆွတ်ဖက်တဲ့ကိုကျွန်တော်ထင်တယ်။ဟုတ်ပါပြီ။ကြီးစားထားတာတွဲတာပြဿနာမရှိအေးဒါမဲ့မင်းတိထားရမှာအခုခေတ်မင်းကလေးတွေကအကုန်လုံးအလဲတွေကြီးပဲအတွက်ချက်ကျန်းတယ်အဝင်ထွက်ကျန်းတယ်အဲ့ဒါလည်းမင်းကလေးတွေမဟုတ်ပါဘူးခင်ဗျဟုတ်ပါတယ်မင်းကလေးတွေမဟုတ်ပါဘူးဒါမဲ့အောင်မြင်မှုလမ်းကြောင်းပေါ်မှာရှောက်နေလူတွေဟာအဲ့ဒီမင်းကလေးတွေကြောင့်ပဲအောင်မြင်တဲ့ပန်းနိုင်ကိုချောချောမှုမှုရောက်သွားတဲ့လူတွေရှိသလိုအဲ့ဒီမိန်းမတွေကြောင့်ပဲလမ်းပြောက်သွားတဲ့လူတွေအများကြီးပဲမင်းမဒီထက်အောင်မြင်အောင်လုပ်စရာအလုပ်တွေအများကြီးကြံသေးရဲ့လေမင်းအောင်မြင်သွားပြီဆိုမင်းကြိုက်တာလုပ်လို့ရတယ်မအောင်မြင်ခင်မြောင်းနဲ့ရောက်သွားမှာဆိုပြီးအန်ဒီကပြောနေတာကျွန်တော်သိပါတယ်ကျွန်တော်မှလည်းအကောင်းဆုံးကိုရွေးချယ်နေတဲ့အုံတော်ရှိတယ်ဟုတ်ပါပြီကဲအန်ဒီဝယ်လိုက်ပစ္စည်းတွေရောကြိုက်ရလားဟုတ်ကဲကြိုက်ဟဲ့ကတော့ငါဝယ်လိုက်တဲ့ပစ္စည်းတွေကိုစင်းနေမှပြီးတရားစီကတ်ရှိကြရင်တော့တစ်ခုဖြစ်လို့ကတော့နင်းလာကြတယ်အဖြစ်မှာဟုတ်ပါဟဲ့တနားတို့တတိတူမမရှိတော့အတင်းနဲ့ပြောအောင်မဲဟာသူ့ကြောင့်လဲတတိတော်မများဝေရဲ့အကြောင်းလားအေးဟုတ်တယ်ငါလည်းပြောချင်တာကြာပြီဘသူကတတိတချို့မမသိဘူးဖြစ်နေလို့ဟလာတတိနဲ့တောက်ပါနေပါလဲဟင်အဲ့ဒါဘောတွေ့ရမြင်ရကြားရတာနားထဲမှာကန့်လန့်ကြီးပဲတကယ်ကိုမိုးချိုးပြင်းမဲ့တူနဲ့အတော်ပဲနော်ဟုတ်တယ်နော်ငါတို့တတိကတောက်ပေါက်စပေါ်သာပြထားတာမသိဘူးဟုတ်ပါဘောဘာလို့တတိကတောက်ပေါက်ရမ်းလို့ဆိုင်တယ်လေနော်ဟုတ်တယ်နော်အဲ့လိုပါရင်ဆိုင်နေကြတာอ๋อมะป่าวมาเยไอ้อ่ะหมองเลียวเลยเมเมียยันยูไซด์เดญาติรู้สวยปิดท่าละเอ้าก็เปียวอีชินพ่นเนใจว่าเลยอ๋องากูไตไคมีนี่ตะเล็กตะคู่มาฮะงาแฟชั่นสายนี้ตะคู่ဝင်น่ะเอ้ยอุ๊มแม่เนี่ยไซมันชินตะเล็กมาอีกแล้วขึ้นนี่ไม่เอาป่าวกว่างากูเล่นเมียเนี่ยแชร์ห่วนน่ะล่ะฮะเฮ้กูตะเนี่ยงาตันนามากูตุยดิเนี่ยยันผิดท่าจ๋าเลยสู้พอจ๋าอู้สู้ละก้าวอ่ะฮะไอ้สิบโหมมามีกัดลงบ่แปนนี่โมเลยตอกมาเนี่ยขึ้นนี่สู้เตซุมาล่ะงาตังเกจีอ่ะดิเลยท่าวะเนาะไอ้ตอกป่าเนี่ยตู้โดเสจีอ่ะอชุจีอ่ะအာမစားရမယ်ကိုတဲနဲ့ပတ်ရှင်တဲ့လူတွေအတွက်သုံးတော်ခံစကားပါဟာနင့်ကိုတဏှာပြောရပါမလားမဟုတ်ပါဘူးပါဒေါ်မျက်မျက်ကိုကုံနေမှာအလုပ်လုပ်နေငါတိတိယောက်ကပြောတာလည်းခါပါဟာရှောက်ပြောနေကြတာကောလာဟာလာဒီပါလို့လေနင့်ဆိုင်ကရောင်းကောင်းလားအဆင်ပြေပါတယ်ဟာသမီးရေသွားအောင်အေးငါသွားအောင်မယ်နော်ဆိုင်လေးလာခဲ့ဦးပါအေးပါလာပါလာပြီနော်အေးတက်တာလက်ထက်မဲ့မင်းကလေးကမနှက်ဆိုလို့ရှိရင်ယောက်ျားထက်ကိုအစိုးရလို့နေတဲ့မိမာ
พี่รออัญญาไอ้ลูกชื่อลูกชื่อเนี่ยเจ้าจ๋าแต่ก็นอกใจมาไอ้จะไม่มาเลยป้าซ้อมท่าไหนเนาะไอ้ปู่จีจ้าบาเลยพี่รอเจ้าจ๋าก็ชื่อๆกันถั่วละรอมั้ยဆိုလို့ရှင်ชื่อๆกันตะกาบ่าวานามาอโซเนี่ยตะเพลิกันพี่รอเส้นๆซ้อมเนี่ยตะไม่มาเลยเอ๊ะอ่ะเกษรเนี่ยชื่อหนูရှင်อ่ะไอ้ลูกเนี่ยมาหมดเนาะ แปนอลุชุบนี่เลยสรุปชินน่ะคุณน้าเลยไปอ่ะอ่ะพี่ก็จําได้เลยเอ๊ะญาเอี้ยวงานนี้จะรู้ชินเจ้าจ๋าโอ้ไหนไปได้แต่ไม่มาเปียอืมอ้าวไม่อยากเนาะแปนอ่ะไอ้มาสวยน้องเปลี่ยนแล้วไม่เอาไหนไปอ่ะหมดไม่ย้อมหน่อยไอ้เด็กเขาไปไล่ตาไปนี่บ่าวบ่ตัวตัวอยู่มาเปียรู้เลยฮะอ่ะสรุปแปนอ่ะกูไม่อยู่บ่ Hello? ไม่เป็นไรคุณแค่ซื้อมาชิเนาะเซนเนอร์ก็ยอมมาครับพี่ผมปรุงจุดอะไรแล้วตาจิ๋มเปียวเนาะฮอบบี้เลยอ่ะสรุปเราไม่ได้เพียงเซนเนอร์เอาจอกละเลยโหตะนี้ก็เอามาเว้ยล่ะอ๋อนี่แหละทําซ้ําไม่รู้ชินเนาะกันเอาอีสูช่วยมั้ยอ๋อโอเคโอเคโอเคครับเนาะตบอ่ะทําไม่ได้ป่านนั้นไม่ชินนะ อะไรสรุปจริงป้าก็โฟมเหมือนเสร็จแล้วอืมบ่รู้เลยอ่าป้าไล่จิมาจองกูอันดิโอไม่จิได้หรอฮะเสียงอันดิโอตะดาวอึดอย่างเหมือนพาเลยแล้วไม่ติดตาไปตะไปไล่ผ่านไปเลยไล่ไม่จิหรอกไม่เหมือนเลยอ่ะ ยาบาบีเปียยาบาบีโอเคแกแกโอเคยาบาบีเนี่ยเปียมั้ยฟันซีเลยออโต้เลยยาโอเคเฮ้ยออโต้ยาเนี่ยออโต้ยาเนี่ยโอเคเอาดูนี่ดิมาลุเนี่ยเฉยๆลุบไปลุบลงเลยอ่ะจริงดิออโต้ยี้อ่ะจ้ามาล่ะงาวินมีไอ้เต็มไม่เปล่าจริงดิอะไรแก้สู้ไม่ติดห่ม แกตัวนี่ไงตรงเวซันน้าเนี่ยไอ้ตัวเวลาไอ้จริงตั้วอยู่ล่ะโหๆชุดนี้ไว้ไหนครับครับเดี๋ยวไอ้ตัวไหนบ้างจะมาพี่ ชุดเนี้ยพี่เอามาพี่เลยดาวิซิรีย้ายเนี่ยดิแม่จะมาก็บ้าป่ะดูตะเชิงนี่แหละอืมทำไมแกเอาพี่ไปอ่ะ
ยี่วายนี่นะครับยี่วายยี่วายเราติดมาจากที่ไหนเองเรามาดูไม่ใช่ยังแกตั้งไรบ้างมาเนี่ยฮะที่สิ่งที่อยู่ในนี้นะถ้าจะไล่ตามเราจะลุกย้อนอยู่ไหนได้ก็ไม่ได้ไปเซลล์นี้ทำหรอ นี่โน่อะไรนี่โน่งาเป็นเล่าเบี้ยวงาเบี้ยวเลยตัวตาเลวว่าไหมนี่โน่เล่าเช่นนั้นเล่าไม่สุดตัวบอลล่ะเอ้นี่โน่ด้วยเล่าเด็กเตะบอลนี่เลยสวยน้องถ้าเจ็บถ้าจานน้องงาตัวลูกไม่เช้าบอลนี่ถ้าเช่นนั้นเบี้ยวอะไรน้องนี่หนึ่งเงี้ยนี่โน่เลยไม่น่าเล่าเลยอ่ะเป็นเล่าเบี้ยวเป็นแม่ในลูเลยฮะอ่ะพี่มาตัวพี่เล่าจะถ้าลงแต่เนี่ยเป็นสันต้องเล่าไม่ยากถ้าเราพูดทำไม่กูซาดีเลยนี่โน่ยายน่าซาดี เฮ้ยอย่าปิญญาได้ดังเอาเฉยๆนี่โน่เราไม่อยากรู้นี่โน่งาจะเล่าตัวเองว่าเป็นท่าอะไรถ้าเราเนี่ยโน่กูอ่ะมาวุ่นวายอะไรพูดวายอะไรง่ายสิเด้อนี่โน่เลิกก้องน้องลูกจ๋าเนาะชุดที่มาไม่เคลียร์ใจแต่เดี๋ยวเราเสียเนี่ยนายอยู่เปลี่ยนที่ไปหรอจะบอกน้าไว้กูอยากไปอะไรเด้อนี่โน่อยู่เรียกที่มาเฉยๆนายลืมไปแล้วเนี่ยนี่โน่น้ำอะไรอยู่ล่ะแค่ก้องก้อง เจ้าเป่าและอันนี้เปล่าท่าพี่ตาเนาะเอาเมียมู่ยาบีมาเชี่ยกูเส้นสาวาลูกอันนี้อะไรเนี่ยฉันเอาอยู่ยาวนี่วะฉันเอามาชิดดูจีตาเชี่ยบ้าสั่นเลยเข้าไปนั่นสามเอาเจ้าจ้าเลยอะไม่เคยไปแต่เดียวมีอาสงสีละไม่เคยเรียนสิกูอันนี้ตีเลยไม่เอาเมียมู่ที่เคยมาสู่อันนี้เปล่าละ แกเบี้ยวจะมาเนี่ยเนี่ยชุดที่มาด้วยละตู้เลยไม่ยังชุดตู้ละเอาเถอะอาเจ้าเต้นเนี่ยเหนื่อยช่วยพี่ใจเธอไปอันที่เขาตู้จังเนี่ยเราเปียกๆตู้นั่นแม่ปั้นเจ้าสาวเลยพ่อยาบีบีตรีกูมันเองตู้พยายามอิงกันมาแล้วเราจะรออันนี้เราที่ไปตีเธอ ก็มีเลยไม่อยากเสกแขนสามหมู่อันนี้มาเบี้ยวเปล่าทำไมแม่อินเทอร์วิวทำไมเนี่ยด้วยลูกพอได้เลยดูเลยอะอินเทอร์วิวลูกเด็กค่ะมาอาชีพจะเอาลูกมาเทมกับเบี้ยวมีบ้านสิเอ้ยเราอันนี้อยู่กันดีไปไม่รู้เลยเลิกทำไมอยากเบี้ยวเราเนาะ ยังไม่เอาดีบุตัวเธอเป็นยังไงอะไรเธอเป็นงาส่วนไหนยังมาตัวโตส่วนไหนยังดีบ่าวเอ็มยังเอาไหนไม่เท่าเป็นมันไหนล่ะคือว่าไอ้พันเอ็มเราเลี้ยงสุดเลยเป็นมันไหนด้วยมันพกไปมาแล้วเจ้าลูกชิโน่นั่นนี่เราเป็นมันยังไงแต่แม่แฟนต่างเดียวเจ้าเลยอะไรสุดเป็นมันไหนอ้าวเราเจาะแล้วสั่งว่าสุดแล้วเบี้ยบ่าวไหม ไม่อะบ่าวแม่กูจะไปอินเทอร์วิวพันเนี่ยอาชีพเนี่ยเป็นแต่เบี้ยวมันเส้นลาดได้บ่าวยังคล้องลูกในแม่ถึงมันด้วยได้บ่าวหรือบ่าวลูกผีท่าเลยเออลูกตัวมันยาบ่าวไปฮะ
Palo tu boleh. Aku ni kau lagi zat cinta ali. Lalu tu boleh pasai lalu. Sai na bukan. Kau anu punya temali. Kau pernah le piye mah? Biar kau anu dia le. Kau alu pihu mata. Pa? Alu biar bu. Siapa dia temi dia le? Tapa. Siapa kelir le mahu do? Biar jiza siapa beri dan neda melu tenet doya le tayau nabi. เนี่ยก็สมมติว่าถ้าผมอยากไปฉี่เนี่ยอ่ะซอซอเปลี่ยนละแกอะไรมาเลยตัวแปลได้ตาวันเนี่ยเช็ดตัวเลยเพียงเดียวติดนะติดไม่รู้ติดอะไรแต่ว่าเป็นอะไรด่าล่ะกูไม่รู้ว่ากูไปตีด่าตีเสร็จไม่มีสีเนี่ยส่วนสกัดอะไรฉี่เลยกูว่าเราคุยอันนี้มันเราไม่มาเปลี่ยวแต่ว่ากูอันนี้อ่ะตัวตุ่นเนี่ยมาเจ้าเลยกูเลย รู้อะไรดูโอ้เป็นรู้อะไรรู้สิกูเปล่ามาเป็นอะไรวะไอ้เสือผู้หญิงเนี่ยเป็นโอ้เป็นกูเปล่าเต้าป้าส่วนนั้นไม่อยากกูนั่งไม่เชื่อตีตาเว้เชื่อหรือเชื่อไม่ได้รู้เป็นยังไงไม่รู้รู้เป็นยังไงแล้วก็มาทุนเล่นเต้าป้าลายเจริญทุกคนปล่อยเราไปสู่เอตบอดีเป็นยังตัวเราเป็นวะเฮ้ย ต่อไปเราคุณทำไมเชื่อผมคุณทำไมเชื่อฉันเชื่อในลูกชิ้นนี้คุณทำไมเชื่อผมขอต่อไปทำไมอย่าไปเลยเป็นคนเรื่องของแม่ลิคุณทำไมเชื่อฮะคุณคุณฮะคุณคุณจะมาขอฮะขอฮะขอมาแล้วเด็กเกิดอะไรมาเนี่ยลูกชายไหนเนี่ยลูกจ๊อบไหนเนี่ยลูกเทมี่ลูกเทมี่ต้องเนี่ยลูกชิ้นต้องทำอะไร ไอ้การเราดราม่ากองกองจับเช็ดเด็ดด้วยจะมาดูเล่าเล่าว่าเราจะมาดูกูเลยเนี่ยแต่เด็ดจะมีอยู่ก่อนเนาะเราจะมาเอาข้างในเป็นแบบเล่าขึ้นยาเนี่ยจับเช็ดเด็ดด้วยจีน่าไปใช่ไหมวิ่งเนี่ยเตะเลยท้ายอันนี้เล่าเป็นละสายปะอ่ะคุณวิ่งก็ทาร่ายาเลยนี่วิ่งล่างงานเนี่ยวิ่งเล่าทาร่ายปะอันนี้ตัวนี้เด็ดเลยเนี่ยดีเนี่ยมากูด่าสุบลูกเชื่อมเลยสุดอ่ะตัวนี้เนี่ยเบตัวยามาใช่ไหมลูกนี่เล่าไล่เมลูกตัวนี้ท
ရော့တဲ့အတိုင်းသွားသွားမိမှာပဲပေါ့နော်အမေလည်းလာသွားပြီလားသမီးအမေလာတော့နောက်ချသွားပြီလားအမေကိုပြောစမ်းသမီးကြည့်တဲ့ကားပါဟိုဟိုပညာပေးလဲဖြစ်တယ်နောက်ပါဝင်တဲ့တရုတ်ဆောင်တွေဦးဝဲတို့သူတို့တွေလည်းတကယ်ကောင်းပါတယ်တကယ်ကောင်းလို့လည်းရကြတာဆိုတော့ကြည့်တဲ့ပါတယ်ဒီလိုတွေ့ချင်းနေတာလေဒီကလည်းတွေ့နေနေပါတယ်ဟုတ်ပါပြီဟုတ်ပါပြီတိုင်းတဲ့ရင်မောက်တယ်ယူခဲ့အောင်တမီးကိုလည်းပြောလိုက်အောင်အဲ့လေရောက်နေတယ်လို့ဟုတ်ကဲ့မမေကိုကမင်းရောစင်ကာပူမှာပဲလားအင်္ဂလန်ရောက်နေတာ၄နှစ်ရှိပြီနှစ်နှစ်တစ်ခါတော့ပြန်လာတယ်ပတ်စံလေးလည်းထားစရာမရှိဘူးဖြစ်နေဦးမယ်တန်လန်လားအချောင်ရောနိုင်ငံခြားသားတွေမှားတာတော့မဟုတ်လားဟုတ်တယ်မှားပါတယ်မိတ်တွေမဟာရန်တွေ့ချင်းနေတာနဲ့ကိုဒါလည်းမလေးမှာပဲလားဟုတ်တယ်အခုတော့မန္တလေးမှာတိတ်မနေဖြစ်ပါဘူးမိမျိုးကနှီးပြားနာမှာဖောင်းတော်ဘီမားဆိုပြီးတော့မြေရောင်းဝယ်လုပ်တယ်ပြီးတော့အဲ့ဒါမှအပန်းဖြစ်စကန်ရှေ့ကလာစောက်ထားတယ်မဆင်းမဲသူများတို့ပြောတယ်မိုက်ထေတို့ပတ်စံဒီဘယ်နောက်တော့တင်ကြတယ်ပြောအဲ့လောက်လည်းမဟုတ်ပါဘူးမဆင်းရဲ့ကဲကဲကဲရော်ရော်ရော်အေးလေးတောက်လိုက်ပါဦးတော့နော်တမီးလာကဲတမီးလေးကချစ်စရာလေးချောလိုက်တာယောက်ျားသားချင်ငိမ့်သွားအောင်လေသမီးလေးလက်ထဲအဲ့လေကောင်းမင်းနဲ့တူရေမကောင်းလားမဆင်ဘေးတဘောတဘောစားကြပါအောင်ရော့ဘူးလေးစားအောင်သားသားတဘနဲ့နှစ်နှစ်တည်းတာရဲ့22နှစ်ပါအော်
Tamil ini ada dulu eh. Cang tu mila ta? Okay, cina ciri ciri sebab ni cang mila ba. Oh, kau ni kau ni. Okay, macam ni, cina rupa dia tu ulir ada. Macam ni dia tu ulir ada mizor. Cina rupa sesi lain kau ni. Dabo dabo, kau muda ni dabo, cek dulu lah sesi. Di luar ni di rumah biasa luar luar. Mereka kau macam biasa ni, tapi dia kau je no. เรื่องมาเด็กขาดซื้อจะไปเปียดทุเรียนขาดซื้อจะไปเปียดสินะแต่มีมาเปียดทั้งเปียบุ๊บไปสิ่งเลยแต่ไม่เอ๋ไม่เอ๋ไม่ถือตัวเบียวหรอวะโอ้ไม่ถือว่าเลยมันเรื่องมาเยี่ยนช้างตาละแต่ไม่เอ๋คุณเล็กมันเปียสกันสามเดือนบีไม่เอ๋แต่ไม่รู้จะกังวลอะไรหรือล่ะเมื่อวันนั้นเขามีขึ้นมาเล่าต่อจากนี้ส่วนน้องชายแต่ไม่เลือกที่จะวุ่นวายไปจากไหนเฮ้ที่เขาบอกงานลูกเลยเหรอเนาะนี่จะมาโอ นี่ว่าเงียดเล่าพี่นี่นี่มายิ้มซาชิโร่ละโอ้ตานาพี่เราคนเดียวละฮะไม่แต่เมียเมียรู้สิจะมีเราเกาหลีเงี้ยรู้ตัวข้าอยากไปด้วยเลยที่ข้าก็ไปสมใจแค่ไหนไปมีสมใจปะน้องนี่เขาบาวีมันมาใส่ใจจะยุ่ยว่าเชว่า เอาตุ้มีคุณตลอดตอนนั้นรู้เลยอินาลามาด้วยบ้าละเข้าใจคุณนั่งเขาชิบยามีตุ้มีรู้อะไรเข้าใจเลยหมดไปน้องรับโปรโมชั่นมาเสร็จแล้วเจนนี่สกอยอุ้งเหยียดโตเวนซานายกับไอ้หัวหัวมาเสร็จแล้วอันดี อันนี้โอ้แต่ก็เปลี่ยนยังไม่เนาะเปลี่ยนแต่ปลาไทยเนาะอันนี้อันที่โปรโมชั่นมาที่เจสซี่นักกูอันที่การทำอยู่เท่าเช่นเลยเราที่เจสซี่นักกูอันที่การทำอยู่แต่ก็เปลี่ยนยังไม่เท่าเลยโอ้ตาเกด้ากูรำมาอ๋อกูชอบเจสซี่ตาเท่าเกด้าเท่าวิวไอ้แค่น้องเจ้าเราเท่าเกด้าเก๋เท่าเกด้าเท่าเกด้า ก็ไม่ได้สิพี่มาก็จะมาพูดสูตรชิโน่พี่มาเสียดายเลยอะเว้ยเอ็มมาเสียใจมึงไม่เอาแฟนใจมึงไม่เอาแฟนเราเลยจะมึงเอาแต่ว่าดีพามิลูกแฟนใจมึงรักเธอหนาแฟนอู ฉันแค่สนับสนุนมาเท่านั้นทราบอยู่คนเดียวแค่ด้วยเช่นมาเว้ยแม่ของกูยังเสียเงินจ้าตัวเลยอะไรเจ้าแม่ก้าวหน้าในไลฟ์อยู่แม่ยังไลฟ์ส่งใจเลยพี่รอแม่มีทางสู้เจ้าอยู่เส้นแต่ซีไว้เฉยๆอาลงกูส่งใจแกพี่รอถ้าส่งเงินถ้าแบบแม่ของฉันจะเสียใจเช่นไรไปบ่ ป้าน่าเสียเงี้ยกลับมาเลยเดี๋ยวพี่เนี่ยป้าป้าเอาไปยังคนไหนเอาไปเอาได้หรือเปล่าล่ะที่จะรับบ่กูว่ากูจะเขียนข้อความอะไรไม่เคลียร์เลยแล้วทำไมกูส่งไม่ได้จ้าเปล่ากูเอ็บว่ามาอ่ะก้าวส่งสุดอะไรแบบกูพิชิตเนี่ยเปล่าไอ้น้องยิ้มสุดละสักคนหนึ่งไม่เข้าเปล่าเสียชีวิตลงมาลุ ดูนะกูเดียวเปล่ามาทำไมเลือกถึงต้องเชื่อกองทุนสุดเลยโฮเทลมาชีสเกย์กาแฟของเราต้องพักโดนเราบีบให้กูต้องเชื่อมาฮะไม่พูดเสียสุดเลย
ကြိုက်တဲ့စကားလုံးနဲ့တုံးပြီးတော့ဗန့်စီရယုံကြည်မှုကြောင့်ကိုလည်းပြောလို့ရတာဒါပေမဲ့ဘာမှမရှိဘူးအဲ့ဘာဖြစ်လို့လဲဆိုကိုပန်းကိုရှမ်းချင်လို့ကြပါပြီ။လာစုံနေအခုပမာလဲငါလာခဲ့မလဲ။ငါမာသာဟောက်စ်မှာလေကော်ဖီတောက်နေရ။တောက်ပါလဲရှိရ။ဟုတ်လား။သူလည်းရှိနေလား။ဒါဆိုတော့ငါမလာတော့ပါဘူးဟာ။နေအိမ်ပြန်ရောက်မဲ့အချိန်ကငါ့ကိုဖုန်းဆက်လိုက်လေ။ငါလာခဲ့မယ်။အာနေဦး။အရေးကြီးတဲ့စကားပြောစရာရှိတယ်။ဒီပါ။အဲ့ဆိုဒါပဲနော်။ Okay.ဖုန်းထဲမှာပြောရတာမကောင်းလို့မျက်စိကိုမှားလာ။အရေးကြီးတော့လား။ထေချာတာပေါ့မှာ။ငါအခုယူလာတဲ့တဲ့ကငါအတွက်တော့ဘာမှမဟုတ်ပေမဲ့ဖုန်းအတွက်တော့တဘွားလုံးစာအတွက်ကိုအရေးကြီးရပါလား။တောက်ပါအကြောင်းပဲပါ။ဟုတ်တာပေါ့။ငါအခုပဲမူရနဲ့တွေ့ပြီးတော့ပြန်လာတာ။ငါတငယ်ချင်းနဲ့တောက်ပါနဲ့ရီးစားဖြစ်နေရဲဆိုတော့မူရကတောက်ပါဟာသူ့တော်ရဲ့တူရင်းမဟုတ်ကြလို့သူနဲ့လည်းဘာမှမတော်ဘူးလေ။ဟုတ်တယ်တောက်ပေါအမီတော်ညှောက်ပေးတယ်လို့သူ့တို့ကညစ်စရာအိမ်စီးစရာကာပေါ့အက်ဆက်ဆရီရဲ့အားလုံးကိုပေးထားပြီးတော့လူပုံလည်းမှပြူဖြစ်နဲ့ချပြတ်ထားတာတဲ့ဒီပြောတာတကယ်ပဲလားတကယ်ပေါ့ဟာတော့ငါကပြောသေးတယ်အခုလိုပြောတာကိုကောင်ကိုထန်ထောင်းနေရတယ်လို့ပဲတဲ့ဘင်္ဂလားဒေ့ရှ်ကိုချင်းဆောင်ပြောရတာပါတဲ့ရုပ်ဆက်လိုက်တာဟုတ်လားကုလည်းလေညာပန့်အောင်ရန်တတိရနေတာပန့်ကြောင့်လည်းစဉ်းစားရင်းနဲ့ညောင်တနေလောက်မှပဲအိပ်ဖြစ်သွားတယ်ဟုတ်လားပန့်တော့ခုချိန်ဒီတောက်ပကြောင့်လည်းတွေးနေရလို့ကောင်းကောင်းမအိပ်ရတဲ့ပန့်ငယ်ပြောတာတကယ်ပေါ့ပန့်တောက်ပနဲ့တွေ့ချင်တယ်တွေ့မယ်လေအဲ့ဒါလိုပါလားအဲ့ဒါလိုရှိရင်နေလေစာကိုကိုရိုနာတူတူစားကြမယ်အဲ့တော့ဘန်ဘယ်ဆိုင်မှာစားခြင်းလဲဘယ်အချိန်တွေ့ခြင်းလဲကိုဗျာမိုင်းကားထဲမှာ7နိုင်လောက်တွေ့ကြရပေါ့โอเคလေဟဲ့မိုင်းကားထဲကသူ့အတော်ဆိုင်လေမင်းတို့တွေ့မှာဆိုရင်သူမလာတော့ဘူးထင်တယ်နော်
လာရင်ငါ့အကြောင်းသိသွားမှာပေါ့ဟွန်းသူလာတော့ညဘာပြောပြီးဘာလုပ်မှာလဲမိန်းကလေးတယောက်ကိုအကျော်ကြီးနဲ့ဆက်ဆံပြီးကိုယ့်ကိုထင်ကြီးတတ်တဲ့ယောက်ျားသူ့ဘေးမှာစပွန်ဆာကြီးရှိနေရတယ်ငါ့ချစ်တွေလိန်ယူသွားတဲ့ပိုင်းလုံးကောင်ငါသိချင်တာရင်မေးရမယ်ပြီးတော့ငါတို့ယောက်တွေ့နေတာကိုသူ့အန်တီကိုမြင်စေချင်တယ်ငါတို့ယောက်တူတူရှိနေတော့သူ့အန်တီရောက်လာအောင်နေဘလို့ပို့ပြီးလို့ရတယ်ကြားရလေငါစီစဉ်ပြီးမယ်နင်တို့ယောက်တွေ့မှာ17နိုင်နော်ဟုတ်တယ我要你比啥子也麻痹完了那么嘞哎哈今天说说哪比哦不就少年也走过地了班特古送我哪比哦不过当我少年比如嘞当我多少人啊班欧吧班欧啊你们家都休多少人给吧好吧给俺都听得上来了发生这一段吧后班没门没过你哦俺们难品的吧那也没地震了那我不标不了的我领得的但没那我能拍照吗我领本地吧那也没地震了的我特别在意把迷路不了没好的吧本地怕我对没一奶母但吧他们没有也这么好不了标你家人阿妈没了，阿好难。爸嘞，都怕没骗来弄了。不骗来吧。这把我没多保持了个记录还哭不一样别后面哭啊他们要我读以后
ပန်းမနီရလေးနင်တော်မြမြကိုလည်းဘာကြီးဖြစ်ခဲ့ကြသေးလဲဘာမှဖြစ်ခဲ့ပါဘူးဝင်တိုက်ခင်ရောက်ပါပဲစကားရပါရောညားခဲ့ကြသေးလားတခေါက်မှမပြောခဲ့ဘူးဘာဖြစ်လို့လဲတော်မြမြကိုရဖုန်းဆက်ပြီးတော့ငါ့ကိုနင့်ဖုန်းနံပါတ်တောင်းလို့ပေးလိုက်တယ်ဟာမင်းတို့စကားရပါရင်ညားကြသေးလားလို့တော့ပါရောဘာပြောသေးလဲตัวเงินตัวเองงั้นเราตั้วป่าจะไม่ပြောบาเนาะฮะนี่ซะมาดอมเนี่ยเหรองาเนี่ยบาปัดตะเสียจองฉิดิลูกงาโฟนเบอร์กูตองตัวอ่ะเนี่ยปัตตนาชาจินามะล่ะฮะตัวบาปัตตนาชาซะฉิดิลูกเลยงาเนี่ยตัวเนี่ยณีตาอีโดนแม่เอาไปพุ่งมาค่ะกันๆๆฮะเฮ้ยอโจจองที่เอาไก่ไล่ป่ะแฮ่เนี่ยแหละฮัลโหลหอบไปจมปั่นทิศาป่ะอันนี้อ่ะโดนแม่เว่ยป่ะตะมี้เนี่ยสกาเปล่าเสียดิชิลูกญาตินี่นายแล้วก็ตะมี้เชิญไปไหนมาเอาไปပါကိစ္စလည်းမသိတွေ့မှာပဲပြောကြတာပေါ့ကျွန်မဆက်ဆက်လာခဲ့ပါမယ်ပန်းနင်တကယ်သွားမှာလားသွားမှာပေါ့ငါသူ့ကိုဘာမှသွေးကြောင်နေစရာအကြောင်းမရှိဘူးနင်ကငါစိတ်မချပါဘူးခါဟုတ်ငါပါလိုက်ခဲ့မယ်နော်ရတယ်နင်နေခဲ့ငါတယောက်တည်းသွားမယ်မင်းอ่ะตับป่าเยฉิดเลยติยะตาเนี่ยมีนี่แหละมั้ยอิญน้องก็เฮาเนี่ยเฮาเลยกูก็ไม่เฮาตัวตะเนี่ยตับป่าอ๋อตะเกฉิดแค่อ่ะละแท้พูดที่อยู่เยมีฉิดตาละดาม่าหม่องอเปาะต้วยแค่ล่ะจม้า14เนี่ยทําไม่เฮาปูเว้ยอ่ะพี่โกบันซ้องแท่นายเนี่ยอ้องหนอกสิဟုတ်တယ်တောက်ပေါ့ကျမတကယ်ချစ်ခဲ့လက်ထပ်ဖို့ထိတည်းရည်ရွယ်ခဲ့ဒါမဲ့ခုကျမရှင်လည်းတောက်ပါမရှိတော့ကဘာပေါ်မှာကျမအရှင်ဆုံးယောက်ျားတောက်ပါပဲဘာဖြစ်လို့လဲတမင်းတောက်ပါရဲ့အကြောင်းလေးအန်တီကကျမထပ်ဖို့သိမှာပါကျောင်းကြရတဲ့ကောင်တိတ်ကတစ္ဆာနဲ့တမာရီကိုကျမအိပ်ပဲဖွင့်ကိုချွတ်တရားကောင်းတဲ့ယောက်ျားတယောက်ကကိုနာမည်ကြီးဖို့ချမ်းသာကြွယ်ဝဖို့တစ်ခုအတွက်ကိုကုံတိတ်ခါရဲ့တစ္ဆာတရားရဲ့ရောင်စပြစ်မှာမဟုတ်ခုလဲသူ့အောင်မြင်မှုတော့သူ့ကိုလေကတဲ့လှုပ်ပြီးတော့တုံးချတယ်ဆိုတာမင်းကဘာဖြစ်လို့အဲ့လိုမျိုးတွေးတာ။ဟုတ်ကွာအနိတူမဟုတ်ဘူးဆိုတော့ကျမသိပြီ။ကိုနဲ့ဘာမှသွေးမတော်တာမဆက်တဲ့ဇင်းမင်းမတရား။အရာရာယူဝင်းနဲ့ယောက်ျားလေးစားစရာ။တော်ပါတော့တမီးတော်ပါတော့။ဟုတ်တယ်။တောက်ပါအန်တီရဲ့တူမဟုတ်ဘာဖြစ်လို့လဲဆိုတော့တောက်ပါအန်တီရဲ့သားဖြစ်နေဒီကိစ္စရယ်အန်တီရဲ့အန်တီအမေတောက်ပါဝေးစားရယ်ဝေးစားမိပါတယ်ဒါပဲသိတာသားတော်သိတာမကြသေးဘူးဒီကိစ္စရယ်တောက်ပါသိရယ်ဒီနေ့တော့ဘာနဲ့တားမိဆိုတာဘာလို့ကျမကိုဘယ်လိုပြောခဲ့ရလဲအန်တီရဲ့တိတ်ခါအတွက်ပေါ့တမီးရဲ့အန်တီရဲ့တိတ်ခါအတွက်တဟာသူ့အဲကိုပွဲခံနှုတ်လုံးခဲ့တာလေအခုတားလေးဘယ်လောက်ထိခံစားနေရလဲဆိုတော့အန်တီမကြည့်ရဘူးတမီးနဲ့အခုလိုမျိုးလာတွေ့တာပေါ့
ดีเซลนี่ตัวยูยูมาใหม่เนี่ยกูอยากให้ดีเซลดูแต่ดาวอันนี้มีเดียวไปตีบีนี่รู้ไม่ยังไม่กล้าเล่นคุยกันเลยปีรออันนี้อยู่ในมาเวสามวันสักทีกันเหรอสามวันเทปีรู้อันนี้มีดาวเปลี่ยนอาการอันนี้เปลี่ยนไล่ตัวเรื่องจริงนะอันนี้รู้การอาศัยเรื่องเทปีอันนี้มีดาวจะขายส่งตัวเหรอ ถ้าเจ้าไปเอ็ปปี้บอกตู้ส่งน้องอะไรเฉยมาแอนดี้มาโกงเงินต้องล้านอะไรแอนดี้เอ็มเอ็มยาแอนดี้ตัวเนี่ยทุกข์ใจเจ้าแค่ยาละบอกที่เกี่ยวแอนดี้เอ็ปปี้เนี่ยแอนดี้ยังยิ่งกูมองน้ำมาจะช้าจะนู้ตาจริงเดียวมันไม่ตีไหลบอกแอนดี้อยากกูมามันนายล้อนุ แม่มาตัวอีสังเวตัวพี่ไข่ในรูเวตีท่าจ้าเลยที่รูเนี่ยเวอันที่รูตาเลียวชาวมวยเก๋ตาเลียวมวยปีเด็กค่ะเอ็งขอตัวพวกลูกมันเพี้ยนไหนในตาเลียวอันนี้เสียวเวนิมยาสิมาเวอันที่มาท้าเจมแม่ท้าเกียร์เลยคุชัยมารอ อันนี้เสียวเวนิมยาอัตตาดีเลยจ้าลาบีตาลีเอ็นนาเกะจ้วยตาลีเอ็นซานารูพีซีเปโบจ้วยยี่สิบเนี่ยพี่เด็กอันนี้สิตรุษเนี่ยไอเคเลยอันนี้ใช่มาเวมวยซามีบารีอันดีเอ้ตายเอ้ยันน่าสงสัยตีพี่ราจาเวสมิวตาเจนิโอร์ อันเดียเต้าเป่ามือซ้ำเลยนี่เราไม่เอาไปเมย์หรือไปตีปีทาเกล้าเอาไว้เจนตายไว้มาหรอเต้าเป่าอันเดียดูรู้ไหมตีทาจ่าเลยอเมริกาส่งเบี้ยเข็นมือซ้ำเมย์โน้ตเอาไปจีนเอาจีบีเกย์อ่ะช่วยเจ้าหรอกอเมริกาเปลี่ยนส่งแม่ผ่านจ่าอ่ะตอนนี้ดูดูจะซื้อสัตว์เนี่ยเลยประมาณนั้นจะเอาไว้เปลี่ยนเสื้อ ฉันเอาลูกเป็นยาวกว่าเดิมนะป่ะเอาแล้วเอาไม่จริงเลยเปล่าทำไมฉันเอาเสกฉันก็จะกวนกูอะไรวะฉันเอาปีป่ะฉันเอาไม่ทำพิจิตรเนี่ยไม่ใช่เปล่าเพื่อจะได้เอาแม่ไม่อยากเลยไม่ใช่ปีน่ะตายมึงรู้ไหมฉันเอาปีป่ะฉันเอาต้อมมาเลยไม่เห็นฉันเอาต้อมมา ไม่อยากโกงตีขาจ้ามาสู้อ่ะจุ้ยรู้ไม่อันดีรู้อ่ะที่ยันเนี่ยช่วยพ่อจะไม่น้ำเลยไปอ่ะไม่รู้มาตีเราอ่ะมาบอกตายมาบอกไม่เดียวที่พ่อเอาเชื้อแก่เนี่ยเลยจ้ะไม่มาแต่ไม่มองแล้วไม่ชีรู้มาตายไม่เชื่อสมเพียรจริงมาไม่มาเลยจ้ะไม่เว้นแก่มาเลยจ้ามาหรอไม่จ้ามาหรอ เจ้าบัวที่เจ็บใจเจ้าชิดตุ้มทามีหรอเมียเจ้าสู้เลยคุณเมียเมียตีกันใจสีแม่ขึ้นจ้าเจ้าชิดตัวเจ้าเทียนเลวว่ามีเมียลูกเจ็ดเนี่ยเดี๋ยวใจคอยบีมาตาเนี่ยเปลี่ยนตัวเลยจีเมียต้าเอาไปเลยสองดาลามี ไม่ต้องไปเลยสองดาลามีตาไม่เราพี่บอกไหมคุณรออันดีส่งเชียร์ไหลไปตาอันดีตาไหมดูที่เชียร์จ้าอันดีเจ้าหน้าไล่จบไหมต้องรอว่าอันดีเลยแต่ไม่ยอมตาบอกมาทิ้งตีดีไหล ถ้าสุดท้ายอันที่อยู่ที่กูแล้วกูยิ้มอะไรตาเลยกูเนี่ยมาเชื่อตัวเองมวยซามีบาร์เรสิเปียมถ้ากูเปลี่ยนหนีไปทำไมตาหูเนี่ยหูเปียมหูรู้มั้งเปลี่ยนไหนหู
Nah, di luar sura, nampak sura. Tadi ye cik ye kan ada kumpulan di nama. Biro joshi kahil leh jaypo, aku sisi biro awi tami ye. Biro, kau ni terkuat ni. Tahu video saya kahil boleh sajau cepu. Adis makan leh biro awi. Tahu awi yang jauh jare. Joshi menanti awi pih mesu. Ani tahu ani yang cik le. Aduh, tami tawi balai. Tami adi aku ni bano. Siapa adi? Tami jauh jauh biro. Oh,